ପିଇବେଲେ ନାଇଁ, ଆଜି ଆସୁନ୍ ଆସୁନ୍ ଦେଖ ତ ପଲେଇ ଆସିଛନ୍। ହେଥିଲାଗି ମୋର୍ ମନେ ଭାବିଦେଲା ବେଲକେ ମୋର୍ ଛାତି ଥରହର ହେଇଯାଉଛେ ଗୋ ପିଲା। ଏ, ସତେ କେତେ ଡରୁଛନ୍ ଦେଖ ତ। ଜାନିଛ କି ନାଇଁ? କହ। ଆର୍ ଘିଡ଼ଘିଡ଼ି ନାଇଁ, ତଡ଼ତଡ଼ି ନାଇଁ, ବିଜଲି ମାରୁଛେ, ମକର ବିଜଲି ମାରୁଛେ। ଆର୍ ଘିଡ଼ଘିଡ଼ି ନାଇଁ, ତଡ଼ତଡ଼ି ନାଇଁ, ବିଜଲି ମାରୁଛେ, ମକର ବିଜଲି ମାରୁଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ, ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ, ଛାତି ମୋର ଥରି ଯାଉଛେ। ରାତ ଗୋ କାଇଁ ହେନ୍ତା ହେସୁ ଯେ? ମିତା ମତର ଲୋକ୍ ମନେ ବୋଲବେ କାଁ? ମିତା ମତ। ହଏ। ଆର୍ କେନ୍ତା ସେ ଏକଲା ଏକଲା ସମି ଦଉଛୁ? ହେନ୍ତା ନାଇଁ ସେ। ହେଲେ ମକର ଲୋ। କାଇଁ ନା ଲୋ? ହେଲେ ଗୁଟେ କଥା ମତେ ବଡ଼ା ସୁଖ ପଡ଼ସି ଭାଇ। କାଣା ଲୋ? କାଣା ଜାନିଛ? କହ ତ। କହି ଦଉଛେଁ। ହଏ। ଆର୍ ପୁଣି ଦେଇଛ ପନ୍ଦ୍ରି ଆଟେ ବିଛୁଆ ବସା ଗୁନା, ମକର ବିଛୁଆ ବସା ଗୁନା। ମାରି ଦେଲା ରେ ମା। ତୁମର ଗୁରି ଦିହେଁ ଚାଇଁ ହଲଦି ନାଇଁ ପଡୁଛେ ଜନା, ତୁମର ଗୁରି ଦିହେଁ ଚାଇଁ ହଲଦି ନାଇଁ ପଡୁଛେ ଜନା। ହେ ଦେଇଛ ପନ୍ଦ୍ରି ଆଟେ ବିଛୁଆ ବସା ଗୁନା, ମକର ଲୋ ବିଛୁଆ ବସା ଗୁନା। ତୁମର ଗୁରି ଦିହେଁ ଚାଇଁ ହଲଦି ନାଇଁ ପଡୁଛେ ଜନା, ତୁମର ଗୁରି ଦିହେଁ ଚାଇଁ ହଲଦି ନାଇଁ ପଡୁଛେ ଜନା। ଆର୍ ତମକୁ ଦେଖି ପୁନି ତ ଲୁକି ଦଉଛେ, ମକର ଲାଜ ମରୁଛେ। ଆର୍ ତମକୁ ଦେଖି ପୁନି ତ ଲୁକି ଦଉଛେ, ମକର ଲାଜ ମରୁଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ, ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ, ଛାତି ମୋର ଥରି ଯାଉଛେ। ହେଲେ ମକର ଲୋ। କାଇଁ ନା ଲୋ? ହେଲେ ତମର ଆର୍ ଗୁଟେ ଜିନିଷ ମତେ ବେଶୀ ସୁର ପଡ଼ସି ଭାଇ। କାଣା ଲୋ ମକର? କାଣା ଜାନିଛ? କହ ତ। କହିଦେମି ନା ଗୋ ମାମୁଁ। କହି ଦଉଛେ। କହ, କହ। ଏ ତମର ମୁଲକି ଖସା ଢାଲିଆ ଖୁସା, ଖୁସା ରୂପରେ ଫୁଲ। ମକର ଲୋ ଖୁସା ରୂପରେ ଫୁଲ। ମା ଗୋ, ଏ, ମାଖଲେ ଘସଲେ ବି ସହି ନାଇଁ ପାରୁ। କାଁ କରବ ଗୋ ମାମୁଁ? ହଏ, ମୋର୍ ମକରକେ ବୁଢ଼ୀ ବୋଲେ କାଁ କରବ? ତାକର କୁଞ୍ଚ ଦେଖୁଛ କି ନାଇଁ? ଇଟା ସେ ଭେଲୁଆ ପଦରୀ ଆମର ସେ ମାଡ୍ରାସି ଘିନି ଦେଇଛନ୍। ହେନ୍ତା ନାଇଁ ସେ। କିଏ ସେ? ମକର ଲୋ, ତୁମର ମୁଲକି ଖସା ଢାଲିଆ ଖୁସା, ଖୁସା ରୂପରେ ଫୁଲ। ମକର ଲୋ ଖୁସା ରୂପରେ ଫୁଲ। ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ଲୋ। କାଇଁ ନା ଲୋ? ସତେ ଲୋ ଭାଇ, କେଡ଼େ କାମ କବାର୍ ତୁଇ ଆସଲ ଯେ ଖୁଲି ଖୁଲା କରି କହୁନ, ଆରେ ତାକୁ ପାଗୁନ ଦେଲା ନାଇଁ କରନ। ଏ, ନାଇଁ ଖିଜବା ବଲେ କହେମି। କାଣା କେ ଖିଜମି ମିତା ମା ସାତ ଲୋକକୁ? ହେନ୍ତା ହେଲେ କହିଦେସି ନା ଗୋ। ଆଲୋ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା ଏ କହିବି ମୁଇଁ। ଏ ମା, ଗୁପତ କଥା ବୋଲେ କଲେ କଲେ କହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କଲେ କଲେ କହିମି। ମିତି ମିତି ପିତି ତନ୍ତି ନନ୍ଦନ ନନ୍ଦନ, ମିତି ପିତି ତନ୍ତି। କଲେ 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 ତତେ ମରି ଯାଉଛୁ। ଆଗେ ଭୁଲା କେନ ଅଛୁ ଆଇ ତୁ ବେଲେ। ମକ୍ରଲୋ, ଆଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାହ୍ନୁ କାଏ। ଆଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ସତେ। ଏ ମତେ ପେସିଛନ୍ତି ନନ୍ଦ ନନ୍ଦନ। ଓହୋ। ଆର୍ ତୁମ ଠାରେ ତାଙ୍କର ବଲିଛି ମନ ସତ ପୁରୁଷ। କଥା ମାନେ କହି ମତେ ଭାଇ ଖାଇ ପଟ ମୋର ଟିକେ ଟିକେ ରାଗ ମାନେ ଅଛି। ଏ, କାଁ ହେଲୁ? କାଁ ହେଲୁ ହି କରୁଛେ? ବୁଝଲା କି ନାଇଁ? କାଣା ବୁଝମି? ନାକେ ମାଇକିନାଟେ ହେଇଛେ ମରନ ହରିଆ। ଡାଇରେକ୍ଟ କଲେ ବୁଝବା ନାଇଁ କେଁ? ଆଜି ଶ୍ରୀ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ଆଜି ଶ୍ରୀ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ, ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ମୁଇଁ ଯେ କାଁ କଥା କହେବି କାଁ କାଁ ବୋଲୁଛେ। ମା, କାଁ ମାନି ଦେଲ ହେନ୍ତା? ନାଇଁ ହେଲା କଥା ମାନେ କହୁଛନ୍। ନାଇଁ ହେଲା କା? ହଏ ଗୋ ମାମୁଁ। ହେ ପ୍ରଭୁ। ଜାନିଛ କି ନାଇଁ? ଏ ମା ରାଧିକା ବୋଇଲେ ବାଇକି ଖେଲୁଆରେ, ଏ ପାପ ଚରିତ୍ର କାହୁ ଶିଖିଲୁ? ଆଚ୍ଛା। ଏ ମା ରାଧିକା ବୋଇଲେ ବାଇକି ଖେଲୁଆରେ, ଏ ପାପ ଚରିତ୍ର କାହୁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଇଲ ଚାରି ନ କହ ଆଉ ଏ ବାଣୀ। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଇ ମୋର ମନ୍ଦିରୁ ଯାଏ କ୍ଷଣିରେ। ମୋର ଗେ ଭଞ୍ଜାହାରୀ। ଓଏ। ଆଗ କକା, କକା ବସି। ଭଞ୍ଜାହାରୀ କଥା ଶୁଣଲୁ? ହଏ ନା? ତୁମର କା ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହଁ, ଭଞ୍ଜା। ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲି କରି? 100 ବାମନ ଖୁଆବୁ ଯେ ହେଁ, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକରି ପାନ୍ ପିଇବୁ ତାହା। ନହେଲେ କାଁ ହେସି? ଦେଖୁଛ ଗୋ, କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହେଇଥିଲେ ଛୁଆ ପିଲା ହେସି। ଛୁଆ ପିଲା ନାଇଁ ହେଇଥିଲେ ଛୁଆ ପିଲା ହେସି। ହଏ। ହଏ, ହଏ, କଥା ଶିଖିଛ ନାଇଁ କେଁ? ଏଇ, ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ, ଯେତେ କମାଲା କୁଡ଼ାଲା ବି ଅଟେନି, ଦାନା ଧରା ନାଇଁ ଦିଏ। ଯାହା ବି କମାବୁ, ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ି ଯିବା, କେନ୍ତାରେ ନାଇଁ ରହେବା, ରାତ 3000-3000, 4000-4000 ବୋଲୁ ନା ଗୋ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ଦରବ ଜୁଟସି, ଆକାଶ ସୁତରା ଛିଡ଼ସି, ଆର୍ ହେନ ଟାହନେ ଥିଦଲେ ଟମ୍, ହେନ ଟାହନେ ଥିଦଲେ ଟମ୍, ହେନ ଟାହନେ ଥିଦଲେ ଟମ୍। ହେନ୍ତା ନାଇଁ ସିଏ। ଯେ ରତ। ହଇଲ, ସେ ପିଲା ତ ମାନ୍ୟରେ ମୋର୍ ଭଞ୍ଜା ଲାଗସନ୍। ଆର୍ ଗୁଟେ କଥା, ମୋର୍ ବି ଘର ସଂସାର ଅଛେ କିମ୍ବା ମୋର୍ ବି ମୁନଷ ଅଛନ୍, ଇଟା ଗୁଟେ କଥା ଗଲା। ହଏ। ତାପରେ ମାଇନ୍ ଧାନ ବୋଲି ଗୁଟେ କଥାଟେ ଅଛେ କି ନାଇଁ କହ ତ? ଅଛେ ତ। ଅଛେ। କେନ୍ତା କରି ହେବା? ହେତି ଲାଗି ତ ମାଇନ୍ ଧାନ ଅଛେ ବୋଲିକରି କହି ପଠେଇଛେ ନା ଗୋ। ନା ରେ, କାଁ ଯାଉଛେ? ସେ ପିଲା କହି ପଠେଇଛନ୍। ହଏ। ସେ ପିଲା ନାଇଁ କହି ପଠେଇଥିବେ। ସେ ପିଲାର କଥା କହି ଦଉଛନ୍, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। କହ ତ। ଶୁଣୁଥ, ଜାନିଛ କି ନାଇଁ? କହ, କହ। ନା ଗୋ ମାମୁଁ। ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ଜୀବର ଜୀବନ। ଇଟା ଲଟେରୀ ଫିଟଲାନ, ଫିଟଲାନ, ଫିଟଲାନ। କାଣା କହୁଛେଁ ବୁଝି ପାରୁଛ କି ନାଇଁ? ଲଟେରୀ ନାଇଁ ସେ ଗୋ ମାମୁଁ, ତୁମର ମନ ଧ୍ୟାନ ଦେଇକରି ଶୁଣ ତ, ମୁଇଁ କହୁଛେଁ। କହ, କହ। ଜାନିଛ ତ? ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବର ଜୀବନ। ଚାରି ଦିନ କଣ୍ଟ ଦେଇ ଚାଲିଗଲେ। ଏ ମା, ବୋଇଲେ? ଚାରି ଦିନ କଣ୍ଟ ଦେଇ ଚାଲିଗଲେ ମୋହନ ହେ। ଛିନା କଲା ବୃନ୍ଦାବନ। ହେଟା ଫେର୍ କହି ପଠେଇଛେ। ଛିନା କଲ ବୃନ୍ଦାବନ କେ ମୋହନ, ଛିନା କଲ ବୃନ୍ଦାବନ। ପହେଲା 4 ଦିନ ତିଆ ଦେଇଛନ୍ ଆର୍ ନାଇଁ କହିଥିବେ ବୋଲୁଛ ତ? ହଁ, 4 ଦିନ ହେଲାନ କଥା ଦେଇକରି ଯାଇଛନ୍ ଯେ ମୁଇଁ ଆସୁଛେଁ ବୋଲିକରି। ହଁ। ତାକର ଦେଖା ନାଇଁ କି କିଛି ନାଇଁ। ହେଲେ ତମକୁ କେନ୍ତା କରି ଏନ୍ତା କଥାବାର୍ତ୍ତା ମାନେ କହିଛନ୍? ମା ଗୋ, କେନ୍ତା କରି କହିଛନ୍ ବୋଲଛେ, ନି ବିଶ୍ୱାସ କରବାର ମାମୁଁ। ନାଇଁ ବିଶ୍ୱାସ କରବାର। ହେଲେ ଗୁଟେ କଥା କାଣା ଜାନିଛ? ଆର୍ ଅକ୍ରୁର ସଙ୍ଗରେ ଯେବେ ବଂଶୀଧର ଚାଲିଗଲେ ମଧୁପୁର। ମାରିଦେଲା ରେ ମା। ଗୋପ ବୃନ୍ଦାବନ ଛିନା କରିଦେଲେ, ଛିନା ହେଲା ନନ୍ଦକୁଳ। ଅକ୍ରୁର ସଙ୍ଗରେ ଯେବେ ବଂଶୀଧର ଚାଲିଗଲେ ମଧୁପୁର। ଗୋପ ବୃନ୍ଦାବନ ଛିନା କରିଦେଲେ, ଛିନା ହେଲା ନନ୍ଦକୁଳ। କପଟିଆ କାହ୍ନୁଆ କପଟ କରିଲେ। କପଟିଆ କାହ୍ନୁଆ କପଟ କରିଲେ। ହଇ ଖାଇ। କାଣା ଜାନବ ତମେ, ଏଇ କଥାବାର୍ତ୍ତା ମାନେ ଜାନିଛ କି ନାଇଁ? ହଁ? କାଁ ହେଲା କହୁନ୍? କାଁ ହେଲା? କହିଦେନି। ମା କହି ମାଇକିନା କେ ମାଇକିନା ଏନ୍ତା ଆସନ୍ ଗାଁ କୁ କାଟ। କହୁନ୍, କହୁନ୍, କହିଦେଲ ନାଇଁ କାଁ? ଆର୍ କପଟିଆ କାହ୍ନୁଆ କପଟ କରିଲେ। କପଟିଆ କାହ୍ନୁଆ କପଟ କରିଲେ। ମୋହନ କେ। ଛିନା କଲ ବୃନ୍ଦାବନ। ହଁ କଲେ ନା, ହସଲେ ନା। ହଁ, ଫୁଲୁଛୁ ମାନେ କଣ ବାର? ଯେ ଯିବ କି ନି ଯାଅ? ନାଇଁ ପାରେ, ଜାନିଛ କି ନାଇଁ? ଆଁ? ନାଇଁ ପାରେ, ଫିରି ଯନ ତମେ। ଫିରି ଯିମି? ହଁ, ତମକୁ ଯଦି ସେ ପିଲା ଯଦି କହି ପଠେଇଛନ୍ ବଏଲେ, ହଁ। ସେ ପିଲାକେ କହେବ। କାଁ ବୋଲେ? ସେମାନେ ନିଜେ ଆସବେ ବଏଲେ ତାପରେ ବିଶ୍ୱାସ କରମୁ, ସତେ କହିଛନ୍ କି ମିଛେ କହିଛନ୍ ବଲି କରି। ମାମୁଁ, ବୋଇଲେ ବାବୁ ଆଇବେ? ହଁ। ଆଜକା ଆଇବେ କି କାଲକା? ଆଜକା ଆଇବେ କହେବ। ଦେଖ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲୁଛ। ଆଜ୍ ନି ହେଲେ କାଲ୍ ପସ୍ତାବ ଆର୍ ଦୁତି ଢୁଲିଆର କଥା ମନେ ହେତାବ ନା ଗୋ। କାଣା କେ ପସ୍ତାମୁ ସେଟା? ମାମୁଁ, ନାଇଁ ପତକେ ବ୍ରହ୍ମାଶ୍ୱରୀ ନାଇଁ କହି ପଠାବାରଟା ହଉଛେ ବଡ଼। ଚାଲ ଯିମା ଚାଲ। ଆଲୋ ଦୁତି ଗାଁ ବଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତୋତେ ମାରୁ ଟାକର, ଘିଚିବା ବୁଡ଼ା କୁଡ଼ାର। କାଁ ହେଲୁ? ଇଟା କଥା ବଲି କଥା ହେଲା କେଁ ବୋଲୁ?